जहाँ बर्तमान अवस्था श्रीलंकार सेम अवस्था अन्य कंट्रिकर हम मारु महरग पड़ो देश में अन्न जल न मिल पागला इंजिन कलिकता ठारू से बेल आसब कितु तो परिस्थिति पड़ो बड़ भयंकर हम लोक मैंने 15 दिन दिने पाइबे खायापे मनुष्य देह कहीं न जानवे भक्त जाणी बणा होइबे धोई मरुड़ी कृषि हानि हेब चाषी कूल मान भ्रष्ट होइबे। बर्तमान से परिस्थिति रे कौन पुतिन करेंगे से दिखार अच्छी। अच्छा बर्तमान जहाँ स्टेप ने एटा गोटे क्रुशियल स्टेप बोली माने बहुत क्रुशियल स्टेप हम बर्तमान ये गले बाइडेन गले इस्राएल को फिर कौन पैक्ट हो एठी पुणी मीटिंग होची नेचुराली हां किसी पैक्ट हो ना कथा विषय में से डिक्लेयर बजट समिति डिक्लेयर कर इस्राएल को पूरा सपोर्ट करूँ ये युद्ध हुए तेणु बर्तमान पुतिन कौन कौन दिखार अच्छी पुतिन जदि कहला जदि पूरा सपोर्ट देदेला ईरान अटैक करदेव सी है क्रुशियल टर्निंग पॉइंट हाँ दैट बिग टर्निंग पॉइंट। अच्छा जमती हो देखो मुझे आज भी कहूँ आउ थे मूल कही आसमी हो ना कहीं टोटाल वार डेभलप कला बेलू टर्की गोटे क्रुशियल वार ये रोल रही टर्कीर जमती रही तेणु कौन हो बर्तमान चाइना तेणु यही वार खावाई पाकिस्तान सपोर्ट नापी एत प्रेसेज करूनी जदिव सी सूचना रोचे तो पुणी पैसा दे दूँ चली जावाई किटा अन्य कंट्री माने जहाँ जहाँ बर्तमान अवस्था श्रीलंकार सेम अवस्था अन्य कंट्रिकर हम डेफिनेटली स्पेशली आफ्रिकान कंट्रीज स्मॉल आफ्रिकान कंट्रीज माने समुद्र कूल अच्छा ये पोर्ट नहीं खाली से पोर्ट नहीं कहीं ओनली फॉर सामरिक अवस्था डिफेन्स नहीं ये पोर्ट कर विभिन्न जगार घाटी करदे जुआर पाले से माड़ीज सी इवन अमेरिका पाखरी गोटे जगार सी बर्तमान घाटी कर गला जोटा कि अमेरिका धमक गलानी घाटी कले मुझे अटाक करदेवी तेणु से चाइनार गोटे माने पिकुलियर मेंटालिटी मैंने केमती खाली ग्राफ कर समस्त पैसा ग्राफ कर धनी बस इट्स नॉट पॉसिबल लोक मैंने आज बर्तमान जमी अवस्था अच्छा श्रीलंका वाला काली जन कहते आम आज्ञा मेंटाल प्रिपेयर्ड हो दिन गोली खाई बचापी से मिलने है आम डाउटफुल माने आगु को एमती भी गोटे सांघातिक परिस्थिति था जदि चली था किसी समय चलो भी सागे सागे डेभलप कर कि गोटे सी हेनी आम मेंटाल प्रिपेयर्ड हो दिन को गोटे गोली खाया मिला जानी भगवान आमको देले बहुत दुखरे कष्ट कहता है आम के सुखर थी के भल थी ये बर्तमान आरिपाई सब गला आमर हाथ में पैसा नहीं खाई कि खाए पैसा नहीं गैस कि पैसा नहीं गैस ना आज इट इज पेट्रोल मिलूनी चल केमती गोटे देखो कोलंबर फैसिलिटी सब बंद कर दिया जाए कोलंबर हाँ इंटरनेशनल मीडिया जोटा ब्रेक करथिला गोटे मध्यमित परिवार जो मानकर खर्च साधारणतः 15 ରୁ 17 हजार भीतर हो जाए ताको खर्च बर्तमान पहुँची 90,000 से कहते आहरी मस 2 मास भितर यहाँ 1.5 लाख पाखापाखि पहुँचो हम तो मासिक खर्च हाँ हम दैट विल हैपन कहीं देखो पेट्रोल डीजेल गोटे ट्रेड गोटे इकोनोमी गोटे बेस्ट जिनस पेट्रोल जी बढ़ ट्रांसपोर्टेशन चार्ज जी बढ़ ट्रांसपोर्टेशन चार्ज जी बढ़ प्रोडक्ट प्राइस से बढ़ राइट यार परिणति कौन हम सब सब सामग्री दे मूल्य बढ़ी बढ़ी जीव सब गुड़ा इंटरलिंक इंटरलिंक कर आ गए इकोनोमिक थ्योरी आदि डिमांड एंड सप्लाई यदि कम अच्छी डिमांड बेसी अच्छी प्राइसटा बढ़ राइट बर्तमान से अवस्था पड़ी श्रीलंका से इन्फ्लेशन बढ़ुची बर्तमान। अच्छा तो इन्फ्लेशन जो बढ़ी बर्तमान से किसी झलक देखा मिले कि पाकिस्तान रे चलती तो पाकिस्तान हो मिल कौन टे पाकिस्तान बर्तमान ये पेट्रोल लिटर 300 टका पहुँचा पशला आउ कौन होता आ कि झलक मिलता दे आर सफरिंग दे आर क्राइंग फॉर दैट ऑल्सो दे आर टेलिंग द सेम थिंग आमको गोलिए खाया मिलूनी जहाँ श्रीलंका लोग कहते पाकिस्तान को सेम सेम थिंग कहते बर्तमान किंतु पर जो परिस्थिति पड़ो बड़ भयंकर हम भयंकर इन सेन्स मुझे इकोनॉमिक टी चाहूँगी स्लाइटली तो इन्फ्लेशन जोर बढ़ी जाए गोटे हाई लेवल पहुँच जाए तापर डिप्रेशन स्टार्ट हो जाए। अच्छा अच्छा
ବେଶୀ ପ୍ରାଇସ୍ ବଢ଼ିଗଲେ ଲୋକମାନେ କିଣିବା କାପାସିଟି ନାହିଁ, ସାମର୍ଥ୍ୟ ନଥିବ। ସାମର୍ଥ୍ୟ ନଥିବ, ଲୋକମାନେ କିଣିବେନି ଆଉ। ନ କିଣିଲାଠୁ ପ୍ରାଇସ୍ କମିବା ଆରମ୍ଭ ହେବ। ପ୍ରାଇସ୍ କମିବାକୁ କେମିତି ଏମିତି ଅବସ୍ଥା ହେବ ଯେ ଲୋକ ଆଉ ନେବେନି ତାକୁ। ଆଚ୍ଛା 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 ଆଚ୍ଛା। ପୁରା ସବୁ ଠପ୍ ହେଇଯିବ। ଯେଉଁଟାକି ହେଇଥିଲା ଆପଣଙ୍କ ସେକେଣ୍ଡ ୱାର୍ଲଡ ପୂର୍ବରୁ ଗ୍ରେଟ୍ ଡିପ୍ରେସନ୍ ତା ନାଁ ଦିଆହେଇଛି। ସେକେଣ୍ଡ ୱାର୍ଲଡ ପୂର୍ବରୁ ଏଇ ଅବସ୍ଥା ହେଇଥିଲା। ତାମାନେ ଆପଣଙ୍କ ଆକଳନ କହୁଛି କି ଥାର୍ଡ ୱାର୍ଲଡ ୱାର ପୂର୍ବରୁ ବି ଏମିତି ଅବସ୍ଥା ହେବ, କିଛି କିଛି କଣ୍ଟ୍ରିରେ ଫେସ୍ କରିବେ। ସି ନେକ୍ସଟ ଇୟର ହ୍ୱାଟ୍ ଇଜ୍ ହ୍ୟାପନିଂ। ଓ ମାଇ ଗଡ୍, ଆପଣ ତ ଡରି ଦେଉଛନ୍ତି। ନାଇଁ ଡରିଆ ନାହିଁ, ଏତେ ଜିକୁନି ପଲିସି ଆଚ୍ଛା, ସିଚୁଏସନ୍। ତେବେ ମୋତେ ଗୋଟେ କଥା କୁହନ୍ତୁ, ତେବେ ପାକିସ୍ତାନର ଅବସ୍ଥା ଆଟଲାଷ୍ଟ ହେବ ପୁଣି କ'ଣ? କାହିଁକି କେହି କେହି ମାଳିକା ଗବେଷକମାନେ କହୁଛନ୍ତି ପାକିସ୍ତାନ ଶେଷରେ ଭାରତରେ ବିଲୟ କରିବା ପାଇଁ ନିଶ୍ଚିନ୍ତ ମନ ମାଳିକା ଲେଖା ହେଇଛି, ନିର୍ଣ୍ଣୟ କରିବ। ମାଳିକା ଲେଖା ଅଛି ଅଖଣ୍ଡ ଭାରତ ହେବ, ଅଖଣ୍ଡ ଭାରତ ହେବ। ଅଖଣ୍ଡ ଭାରତ ହେଲେ ପାକିସ୍ତାନ ନିଶ୍ଚୟ ବିଲୟ କରିବ। କିନ୍ତୁ କିଛି ଜାଗାରେ ଲେଖିଛନ୍ତି ପଂସାମାନେ ଯେ ପାକିସ୍ତାନ ଭାରତକୁ ବଡ଼ ଭାଇ ବୋଲି ସ୍ୱୀକାର କରିବ ଏବଂ ଭାରତକୁ କ୍ଷମା କରିବ। ଏକଥା ବି ଲେଖା ହେଇଛି। ତେଣୁ କେଉଁଟା ଠିକ୍ ହେଉଛି ପ୍ରଭୁ ଜାଣନ୍ତି, ଆମେ କିନ୍ତୁ କହିବା ଏ ଯେଉଁ ଦୁଇଟା ଅର୍ଥ ଆପଣ କହୁଛନ୍ତି ପାଖାପାଖି ତ ସମାନ ନା, ସେମ୍ ନା? ସେମ୍ ନୁହେଁ। ଅଖଣ୍ଡ ଭାରତ ହେଲା ମାନେ ପାକିସ୍ତାନର ନାଁ ରହିବନି। ଆଚ୍ଛା, ଭାରତ ନାଁ ରହିବ, ଅଖଣ୍ଡ ଭାରତ। ଅଖଣ୍ଡ ଭାରତ ମର୍ଜ ଇଣ୍ଟୁ ଇଣ୍ଡିଆ। ଆଟା ମାନେ ହେଉଛି ପାକିସ୍ତାନ ରହିବ କିନ୍ତୁ ମର୍ଜ କରିବନି, କିନ୍ତୁ ଭାରତ ସହିତ ବନ୍ଧୁ ଭଳି ଚଳିବ, ସାଲିସ କରି ରହିବ, ଭାଇ ଭଳିଆ ଚଳିବ। ଚଳିବ। ତେଣୁ ଦୁଇଟାକ ଅଲଗା ହେଇଯାଉଛି ନା। ତେଣୁ ଦୁଇଟାକ ଯେତେବେଳେ ଲେଖିଛନ୍ତି ପଂସାମାନେ କେଉଁଟା ହେବ ଠିକ୍ ସେ ଜାଣନ୍ତି। କାହିଁକି ଲେଖିଛନ୍ତି ଏମିତି ତା ବିଷୟରେ ଜାଣନ୍ତି। ନୋଷ୍ଟ୍ରାଡାମସ୍ କିଛି ଲେଖିଛନ୍ତି ପାକିସ୍ତାନ ବିଷୟରେ? ନୋଷ୍ଟ୍ରାଡାମସ୍ ଲେଖିଛନ୍ତି ସେମ୍ ଥିଙ୍ଗ। କ'ଣ ଲେଖିଛନ୍ତି? ନୋଷ୍ଟ୍ରାଡାମସ୍ ଲେଖିଛନ୍ତି ଯେ ପାକିସ୍ତାନ ୱିଲ୍ ନଟ୍ ଏକ୍ଜିଷ୍ଟ। ଓକେ, ପାକିସ୍ତାନ ୱିଲ୍ ଡେଷ୍ଟ୍ରଏଡ୍। ଆଚ୍ଛା, ତାମାନେ ଏଇଟା ଆସୁଛି ଯେଉଁ ବିଲୟ ହେବା କଥା ସେଇଟା ଆସୁଛି। ହଁ, ସେ ହେଲା କଥା। ନୋଷ୍ଟ୍ରାଡାମସ୍ ସେ କଥା ଲେଖିଛନ୍ତି। ତେଣୁ ନୋଷ୍ଟ୍ରାଡାମସ୍ ପ୍ଲସ୍ ପାର୍ଟ ଅଫ୍ ଭ୍ୟୁ ପଞ୍ଚସଂଖ୍ୟାରୁ ନେଲେ ସେଇଆ ହିଁ ହେବ। ତେଣୁ ଦେଖାଯାଉ କ'ଣ ହେଉଛି। ତେଣୁ ପ୍ରଭୁଙ୍କ ଉପରେ ଇଚ୍ଛା। ତେବେ ଶେଷରେ ଗୋଟେ ମନରେ ଡାଉଟ୍ ଅଛି, ତାପରେ ଭିଡ଼ିଓ ମୁଁ ଷ୍ଟପ୍ କରିବି। ପାକିସ୍ତାନର ବର୍ତ୍ତମାନ ଶ୍ରୀଲଙ୍କାର ଯେଉଁ ଅବସ୍ଥା, ତାପରେ ନେପାଳ, ସେପଟେ ପୁଣି ଆଫଗାନିସ୍ତାନ, ଏପଟେ ବାଂଲାଦେଶ ବି ଫସିଛି, ସେପଟେ ମିଆଁମାର ବି ଅଲରେଡ଼ି ଫସିକି ଅଛି। ତେବେ ଭାରତର ପୁଣି ଆପର ରୂପ କେମିତି ରହିବ? ଭାରତ ଇକୋନୋମିକ୍ କ୍ରାଇସିସ୍ ଏମିତି ଭାରତ ଏମିତି ଫେସ୍ କରିବ କି? 2023, 24, 25 କଥା नो ଭାରତ ଅବସ୍ଥା ତାଙ୍କ ଭଳିଆ ହେବନି। କାହିଁକି ମାଳିକାରେ ବି ଲେଖା ହେଇଛି ଯାହାକି ୱାର୍, ଯୁଦ୍ଧ ଆଉ ଦୁର୍ଭିକ୍ଷର ବର୍ଷ ରହିବ 2023, 24, 25। ହଁ, ମୁଁ ତ ଆପଣ ମଧ୍ୟ ପୂର୍ବରୁ କହିଛନ୍ତି। ଆମେ ସେ କଥା ଆସିଥିଲେ ଅନାହାର ମୃତ୍ୟୁ ଘଟିବ ଭାରତରେ। କାରଣ ପଇସା ଥିଲେ କିଣି ଆଣୁନଥିବ ନା। ଆଚ୍ଛା, ପଇସା ପାଖରେ ଥାଉ, ଲକ୍ଷ ଟଙ୍କା ଥାଉ, ଯଦି କେଜିଏ ଚାଉଳ ବଜାରରେ ନାହିଁ କ'ଣ କରିବେ? ପଇସା ତ ଖାଇବେନି ନା। ସେ ହେବ। ଦ୍ୟାଟ୍ ମିନ୍ସ ଖାଦ୍ୟ ସମସ୍ୟା ଭାରତରେ କେତେଟା ମାଳିକା, ତା ବିଷୟରେ ମାଳିକାର କେତେଟା ଦେଉଛି ଆପଣଙ୍କୁ? ହଁ, ସିଓର। ଆପଣଙ୍କ ସିକ୍ରେଟ୍ ଡାଏରୀରେ ବହୁତ କିଛି ଲେଖା ହେଇଛି। ହଁ, ଯେତେ ଯାହା ପାଉଛି ଲେଖି ଦେଉଛି ଟିକେ ଆଉ। ଆଚ୍ଛା, ଯେବେ ଦର୍ଶକ ବନ୍ଧୁ ବର୍ତ୍ତମାନ ଦେଖନ୍ତୁ ନନାଙ୍କ ହାତରେ ଅଛି ସିକ୍ରେଟ୍ ଡାଏରୀ, ବହୁତ କିଛି ଜିନିଷ ଲେଖା ହେଇଛି। ଦେଖାଯାଉ କ'ଣ ବର୍ତ୍ତମାନ ଖୋଲିବେ ନୂଆ ରହସ୍ୟ ମାଳିକା ବିଷୟରେ। ଚକଡ଼ା ମଡ଼ାର ପ୍ରଥମ ଏକ୍ଜାମ୍ ଦେଉଛି ଆପଣଙ୍କୁ। ମାରୁ ମହରଗ ପଡ଼ିବ ଦେଶରେ, ଅନ୍ନ ଜଳ ନ ମିଳିବ, ପାଗଳା ଇଞ୍ଜିନ କଲିକତା ଠାରୁ ସେହି ବେଳରେ ଆସିବ। ଆଚ୍ଛା, ପାଗଳା ଇଞ୍ଜିନ ଯେଉଁ ହେବ, ପାଗଳା ଇଞ୍ଜିନ ଆସିବ, ପୁରୀ ଆକ୍ରମଣ ହେବ। ଆକ୍ରମଣ ହେଲା ବେଳକୁ ଦୁର୍ଭିକ୍ଷ ପଡ଼ିଥିବ, ଚାଲିଥିବ, ସରିନଥିବ। ଶିବକଳ୍ପରେ ଲେଖା ହେଇଛି, ଅନ୍ନ ମାତ୍ର ଘେନି ଏ ଜୀବ ରହିଛି, ଦିନେ ହାନି ହେଲେ ବଣା, 15 ଦିନରେ ଦିନେ ଅନ୍ନ ଜଳ, ବିଷେ ହଜିବ ଚେତନା। ଲୋକମାନେ 15 ଦିନରେ ଦିନେ ପାଇବେ ଖାଇବା ପାଇଁ, ଚେତନା ହଜିବ ଲୋକମାନଙ୍କର ଖାଇବା ନ ପାଇକିରି, ନଙ୍କ ଦୁର୍ଭିକ୍ଷ ଅବସ୍ଥା ହେଇଯିବ। ଆଉ ଗୋଟେ ଲେଖା ଶିବକଳ୍ପରେ, ମହିମା ନିନ୍ଦୁକ ଅନେକ ହୋଇବେ, ମା ହେବ ଜରାଗ୍ରସ୍ତ, ଶସ୍ୟ ନ ଫଳିବ, ଯଶ ହାନି ହେବ, ପ୍ରାଣୀ ହେବେ ଛଟପଟ। ମାଣେ ଚାଉଳକୁ କାହାଣେ କୁଣିଆ, ନିର୍ମାଲ୍ୟ ପଡ଼ିବ ତୁଣ୍ଡେ, 36 ପାଟକ ଭିକ୍ଷା ମାଗି ଯିବେ, କୁଆ କୂଳ ଭୁଆ ଶୁଣି ଦଣ୍ଡେ। ଏ କାହାଣେ ମାହାଣେ ପୁଣି କ'ଣ? ମାନେ ଆପଣଙ୍କ ପାଖରେ କେଜିଏ ଚାଉଳ ଅଛି ରୋଷେଇ କରିବା ପାଇଁ, ଆପଣ ଘରେ ଆସିକି 15 ଜଣ କୁଣିଆ ପହଞ୍ଚିବେ, କ'ଣ କରିବେ? ସେଇ ମାଣ ଚାଉଳ ଖାଇକିରି ଏତିକି ଖାଇବେ, ନିର୍ମାଲ୍ୟ ଭଳିଆ ପାଇବେ ଆଉ କ'ଣ? ସିଏ ଲେଖିଛନ୍ତି ସେଇଭଳି ଅବସ୍ଥା ହେବ।
ये तो पूरा नौंग दुर्भिक्ष बढ़ी हाँ बलिଯିବ कारण से समय भारत पॉपुलेशन कम हाँ। था बर्तमान भारत पॉपुलेशन बहुत अधिका वर्तमान कौन से आर्टिकल आधार में कहूँ से वर्तमान जो रिपोर्ट देते 2023 सुधा भारत चाइना को क्रॉस करुच्ची କରିବ पॉपुलेशन रे ହଁ କରିଛି ମୁଁ जनसंख्या ତାକୁ କିନ୍ତୁ ମୁଁ ବହୁତ ଥର ବି କହିଥିଲି ଏ ଯେଉଁ ପପୁଲେସନ୍ ବଢ଼ିଛି କାହାର ପପୁଲେସନ୍ ବଢ଼ିଛି ରୋହିଙ୍ଗ୍ୟା ଆସିଲେ 6 ଲକ୍ଷ ରୋହିଙ୍ଗ୍ୟା ଆସିଲେ କୁଆଡ଼େ ସବୁ କଣ୍ଟ୍ରି ଷ୍ଟାର୍ଟ ହେଇ ବୁଲି ରହିଗଲେ ଇନକ୍ଲୁଡ଼ିଂ କାଶ୍ମୀର ତାକୁ କେହି କିଛି କହୁନାହାନ୍ତି କି ବାହାର କରୁନାହାନ୍ତି କି କିଛି ଖୋଜୁନାହାନ୍ତି ସମସ୍ତେ ଭୋଟ୍ ପାଇଁ ବାୟା ତାଙ୍କୁ ଦେଇ ସାରିଲେଣି ଅଲରେଡ଼ି ରେସନ୍ କାର୍ଡ଼ ପ୍ରକ୍ରିୟା ସବୁ ଏଇଠି ତାକୁ ଦେଇ ସାରିଲେଣି ठीक कथा आ कौन लिखा है ଆଉ ଗୋଟିଏ ଆପଣଙ୍କୁ କହୁଛି କଳିକଳ୍ପ ଗୀତାର ବୃଦ୍ଧ ବାଳକ ରାଜା ହୋଇଥିବ ଗୁପତ୍ରେ ସ୍ଥାନ ଚଳିବ ମନୁଷ୍ୟ ଦେହ କେହି ନ ଜାଣିବେ ଭକ୍ତ ଜାଣି ଶୁଣି ବଣା ହୋଇବେ ଧୋଇ ମରୁଡ଼ି କୃଷି ହାନି ହେବ ଚାଷୀ କୂଳ ମାନ ଭ୍ରଷ୍ଟ ହୋଇବ ଆପଣଙ୍କର ଏଠି ଗୋଟେ ସେ ସନ୍ଧି ଦେଲେ ଏଥିରେ ବୃଦ୍ଧ ବାଳ ରାଜା ହେଇଥିବ ମାନେ ଦିବସୀତ ରାଜା ଥିବେ କିନ୍ତୁ ଶାଳସନ ଗୁପ୍ତରେ ଚାଲିଥିବ ଏଇଟା ସେମାନେ କହିଛନ୍ତି ବର୍ତ୍ତମାନ ଚାଲିଛି ଶାଳସନ ଗୁପ୍ତରେ ଚାଲିଛି ସମସ୍ତେ କହୁଛନ୍ତି ମସିହା ଅନୁସାରେ ହେଇନି ना जो वृद्ध बालक आपण जो कहते पुरी राजा को एटा केमत कल लिंक कले ସିଏ ବାଳକ ଅବସ୍ଥାରେ ରାଜା ହେଇଥିଲେ ବର୍ତ୍ତମାନ ବୃଦ୍ଧ ଅଛନ୍ତି वर्तमान वृद्ध अछंती ତାପରେ ଆଉ ଗୋଟେ ଲେଖା ହେଇଥିବ ବାଳକ ରାଜା ଖାଲି ବୃଦ୍ଧ ନାଁ ନଥିବ सेरा ସେ 6 ବର୍ଷ ପାଇଁ अच्छा 6 ବର୍ଷ ପାଇଁ ଦିବସିଂହ ଦେବ ରହିବେନି ରାଜଗାଦିରେ एटा ଲୁଚିବେ बहुत बड़ रहस्य आपण उन्मोचन कले आज ଗଲାଥର ବି କହିଥିଲି ଆପଣଙ୍କୁ ସେ ଲୁଚିକି ଆସିବେ ପୁରୀକୁ ଦିବସ 3 ବର୍ଷ ପରେ ବାବାଜୀ ବସରେ ଆସିବେ ତାକୁ ଚିହ୍ନି ପାରିବେନି ତା ପିଲାଙ୍କୁ ଦେଖି ପଳେଇବେ ପୁଣି ଆଉ ତାରେ ପ୍ରଭୁଙ୍କ ପାଖରେ ରହିବେ ସିଏ ଖଣ୍ଡଗିରି ରହିବେ ସିଏ ଅନ୍ୟ ଜାଗାରେ ରହିବେ ସିଏ ଲେଖା ହେଇଛି କେଉଁ ଜାଗାରେ ରହିବେ ତେଣୁ ସେ ସେଭଳି ତାଙ୍କର ଯେଉଁ ବର୍ତ୍ତମାନ ଯିଏ ରଜା ହେବ ତାଙ୍କ ପରେ ଯାହା ପୋଷପୁତ୍ର କରିଛନ୍ତି ଯାହାକୁ ସିଏ ତା ନାଁ ମୁକୁନ୍ଦ ତା ନାଁ ଦେଉଛନ୍ତି ବାଳ ମୁକୁନ୍ଦ तांग ना होची ବାଳ ମୁକୁନ୍ଦ ବାଳ ମୁକୁନ୍ଦ ରଜା ହେଇଥିବେ ବାଳ ମୁକୁନ୍ଦଙ୍କ ତାଙ୍କ ଅଙ୍କ 6 ବର୍ଷ ଚାଲିବ 6 ବର୍ଷ ପରେ ପୁଣି ଦିବସିଂହ ରଜା ହେବେ ତାଙ୍କ ଅଙ୍କ ଚାଲିବ ଆଉ ଥରେ ଆରମ୍ଭ ହେବ अच्छा दिवसिंह देव पुन थर रजा हेबे ହଁ ओके ସତରିକରେ ପ୍ରଥମ ରଜା ଦିବସିଂହ ଦେବ କଳିଶ ଶେଷ ରଜା ହେଇଥାନ୍ତେ ଯେହେତୁ ଏଇ ଧନ୍ଦା ଅଛି ସେଠୁ ସେ ହିମସେଲ୍ଫ ତେଣୁ ସିଏ ବାଳ ମୁକୁନ୍ଦଙ୍କର ଚାଲିବ 6 ବର୍ଷ ଅଙ୍କ ଆଉ କ'ଣ अच्छा अच्छा এই যে কথাটি कहले এটা মালিকার কো গ্রন্থ প্রমাণ দଉଛି এটা ଆପଣଙ୍କର ଅତ୍ତାଙ୍କର ଏକ୍ଜାକ୍ଟଲି ମନେ ପଡ଼ୁନି ଅତ୍ତାର ଲେଖିଛନ୍ତି ଶିଶୁ ଅନନ୍ତ ବି ଲେଖିଛନ୍ତି ଯଶୋବନ୍ତ ଦାସ ବି ଲେଖିଛନ୍ତି अच्छा सेम कथा लिखछंती ସେମ୍ କଥା ଗ୍ରନ୍ଥର ନାଟି କିଏ ମନେ ଗ୍ରନ୍ଥ ନାଁଟା ମୁଁ ମନେ ପଡ଼ୁନି ହଟିକି ମୋର ସାଙ୍ଗେ ସାଙ୍ଗେ अच्छा बहुत ବୃଦ୍ଧ ବାଳକ ଲେଖା ହେଇଛି ବୃଦ୍ଧ ବାଳକ ରଜା ଲେଖା ହେଇଛି ଖାଲି ବାଳ ମୁକୁନ୍ଦ ବି ଲେଖା ହେଇଛି अच्छा ଆଉ କଳକିଳା ବହିରେ ମୁଁ ଦେଇଛି ଡିଟେଲ ରଜାଙ୍କ ବିଷୟରେ ସେଥିପାଇଁ ଆପଣ କହିଲେ ରଜାଙ୍କ ଉପରେ ଗୋଟେ ଚାହିଁବେ ଗୋଟେ କରିବା ଆମେ ना ठीक अच्छी आम तो निश्चिंत करवा कहीं करवानी तेरे आपन को अनेक धन्यवाद खूब सुंदर तथ्य आज पुणी थे आम दर्शक बंधु को आपण प्रदान कले शेयर कले तेज दर्शक बंधु आपण मैंने बर्तमान शुणुते मालिका गवेषक कल्पलीला पुस्तकर लेखक श्री पुलिन बिहारी पंडा को तेबे जहाँ भी नना कहीगले सबू पुस्तक आधार रे पुस्तक प्रमाण दौची कल्कीलीला पुस्तक से मेंशन करा जाइए सब विषय रे जहाँ कि आम कहीगलु सबू मालिका वर्णित कथा मालिकार अनेक किसी ग्रंथ लेखा अच्छी यही विषय रे तेबे क्रुशियल पीरियड अच्छी आगामी 3 वर्ष 2023 2024 2025 भगवान करंतु सबकि मनुष्य समाजर कल्याण पर घटू तेबे जहाँ कहीगले नना सतरे शुणिले छाती थरी जाऊँगी रोम टांकुरी उठुची सतरे कौन एमती भी दिन आमको देखा मिल 15 दिन रे मात्र थरे आमको अन्नप्रसाद पाइबार सुजोग मिल तेबे समय साक्षी अच्छी देखा जाऊ आगु को कौन सब घटुची सतरे कौन जहाँ वर्तमान सिंहल देश में चली श्रीलंका चली छोट छोट कंट्री माने कौन सतरे से सबू सिचुएशन फेस करेंगे से सबू दुर्दशा फेस करेंगे आम देश भारत तेबे यही सब कबल कबलित हम ना अल्प के बंचीज समय साक्षी अच्छी देखा जाऊ कौन सब घटुची विदाय दिंतु पुणी देखा आगे मध्य एपिसोड केमी लगे कमेंट बॉक्स रे निजर मतामत दिंतु पुणी देखा आगे मध्य जय जगन्नाथ जय पंचसखा।